ତ ଫ୍ରେଣ୍ଡସ୍, ପାକିସ୍ତାନ ପୁଲିସକେ PPS ବା ପାକିସ୍ତାନ ପୋଲିସ ସର୍ଭିସ କହେସନ୍, ଆଉ ଇଣ୍ଡିଆନ ପୁଲିସକେ IPS ବା ଇଣ୍ଡିଆନ ପୋଲିସ ସର୍ଭିସ କହେସନ୍। ପାକିସ୍ତାନ ପୁଲିସର ହାଇଏଷ୍ଟ ପୋଷ୍ଟ ହେଉଛେ IGP, Inspector General of Police, ଆଉ ତାର ସିମ୍ବଲ ହଉଛେ ଇଟା। ତ ହେନ୍ତା ଇଣ୍ଡିଆନ ପୁଲିସର ହାଇଏଷ୍ଟ ପୋଷ୍ଟ ଅଣ୍ଡର ଷ୍ଟେଟ୍ ହେଉଛେ DGP, Director General of Police, ଆଉ ତାର ସିମ୍ବଲ ଏନ୍ତା ଥିସି, ଉପରେ ଅଶୋକ ଚିହ୍ନ ଆଉ ତଲେ କ୍ରସ୍। ପାକିସ୍ତାନର ଏରିଆ ହିସାବେ ପୁଲିସ ଡ୍ରେସ୍ ବି ଅଲଗା ଅଲଗା ଥିସି, ଯେନ୍ତା କି ପାକିସ୍ତାନର ପଞ୍ଜାବନୁ ପୁଲିସ ଡ୍ରେସ୍ ଏନ୍ତା ଥିସି, ଇସଲାମାବାଦନୁ ପୁଲିସମାନଙ୍କର ଡ୍ରେସ୍ ଏନ୍ତା ଥିସି। ବାକି ଇଣ୍ଡିଆନୁ ସବୁ ଷ୍ଟେଟ୍ ପୁଲିସର ଡ୍ରେସ୍ ଗୁଟେ କଲର୍, ଯାହାକି ଖାକି କଲର୍। ପାକିସ୍ତାନରୁ ମୋଟାମୋଟି ହିସାବେ 5 ଲାଖ ପୁଲିସ କର୍ମୀ ରହିଛନ୍, ହେଲେ ଇଣ୍ଡିଆନୁ 19,50,000 ପୁଲିସ କର୍ମୀ ଅଛନ୍। ଆଉ ପୁଲିସନୁ ଖର୍ଚ୍ଚା ହେଉଥିବା ବଜେଟ୍, ପାକିସ୍ତାନରୁ ଇତାର ବଜେଟ୍ ହେଉଛେ 1.3 ବିଲିୟନ US dollar, ଆଉ ଇଣ୍ଡିଆନୁ ଇତାର ବଜେଟ୍ ହେଉଛେ 16 ବିଲିୟନ US dollar. ଯଦି ସାଲାରୀର କଥା କହେମା ତ ପାକିସ୍ତାନର ହାଇଏଷ୍ଟ ପୋଷ୍ଟ IGP, ତାର ସାଲାରୀ ମାସେକେ 2 ଲାଖ ପାଖାପାଖି ମିଲସି, ଆଉ ଇଣ୍ଡିଆନ ପୋଲିସର DGP salary ମାସେକେ 3 ଲାଖ ପାଖାପାଖି ମିଲସି। ପାକିସ୍ତାନ ପୋଲିସର ଗାଡ଼ିର କଥା କହେମା ତ ପାଖାପାଖି 60,000 ରହିଛେ, ଆଉ ଇଣ୍ଡିଆନ ପୋଲିସର ଗାଡ଼ି ପାଖାପାଖି 3 ଲାଖ ରହିଛେ। ଯଦି ୱେପନ୍ସକେ ଦେଖମା ତ ପାକିସ୍ତାନ ପୋଲିସ ପାଖେ ରାଇଫଲ ରହିଛେ, H&K MP5 ରହିଛେ, ସର୍ଟ ଗନ୍ ରହିଛେ, MP9 ରହିଛେ, ଆଉ କିଛି ଗ୍ଲକ୍ ପିସ୍ତଲ ରହିଛେ। ସେନ୍ତା ଇଣ୍ଡିଆନ ପୋଲିସର ୱେପନ୍ ଦେଖମା ତ ଆମର ପାଖେ ରହିଛେ 9 MM କାର୍ବିନ୍, 1A1, M97 riot gun, ACS 191 gun, MP5 gun, MP9 gun, 303 gun, ଆଉ 56 ଏସଲ୍ଟ ରାଇଫଲ, ଆଉ କିଛି ଗ୍ଲକ୍ ପିସ୍ତଲ ରହିଛେ। ତ ଓଭରଅଲ୍ ଦେଖବାର୍କେ ଗଲେ ସବୁ ଆଡ଼ୁ ଇଣ୍ଡିଆନ ପୋଲିସ ପାକିସ୍ତାନ ପୋଲିସ ଠାରୁ ଆଗାଡ଼େ ରହିଛେ। ତ ଫ୍ରେଣ୍ଡସ୍, ଇଣ୍ଡିଆନ ପୋଲିସ ଲାଗି ଗୁଟେ ଲାଇକ୍ ତ ନିହାତି ବନବା, ଆଉ ଭିଡ଼ିଓକେ ଟିକେ ସେୟାର ବି କରିଦେବେ। Next video Pakistan Army versus Indian Army ଆସୁଛି, ତ ରେଡ଼ି ତ। ଜୟ ହିନ୍ଦ।